ရှင်သူမြတ်ကြီးဖျားတပည့်တော်ခင်ပိုးပကြီးမှာတရားတောင်းနဲ့ပြုတော်မူပါဖျားဘဂဝါဇိနဝါဂီတာပါတယတာရဝန္ဒီယာအိမလောကမူပါကာတိ တနတိတိတုမုတ်တရားဝါဂီတာစကားယပြပမာသူနာမချူးမြမလူရအောင်သုဒမြစကားတရားဖြစ်စေခွဲဝေချင်းစာဝါစာစိန်ရကုန်သောရှိတော်မူသော สีนาอาลาวะกะปะกะเปมานาลากิริสาติญะซวาปวยตะการุไนอะเมตาอะนายูอ้องนอมุญญะอภูรุภิกัมมิวเวเตโอจีสุรอยินศีนอมิพะยาภะคะวา ရှုမြလို့မဆုံးတကိုယ်တော်လုံးချက်တည်းလက္ခဏာတော်တွင်မုံချေသည့်ပေါ်ကျွေးထူထားရှင်တော်မြတ်ဖရာသည်ဝါဂီတဝါဂီတောစကားဝကြအကွက်လာအောင်မဟာညောကြစကားနိုင်နေပြိုင်မကင်းတော်မူသည်ဖြစ်၍ ตารวณียาชูเอเซอีอสิชุโซอกาโกเพดิเวตระนาทะภิญตบาวะติอนิตตาราชีเวถาโตปาตายามยอลุมติลุอสนะเผลุ สีเยวุชุญญีอติญญะปิหอพอนิเมตตอเตยารอสกะรอรุภิอิมันโลกะปะมาณะลุกะบาตุกะบาตาอัตตังสะมะเจญญะชีตะมะติติอิตัตตะโลกะจีโกอุปากาติ တထောင်900ကီလေတာတွင်ချွေလွေလျက်ဝတ်ထဲမှာကဲတင်တကယ်မြည်တိပောက်ဖို့ထီရောက်ပါစေမလွတ်တကျူပြူတော်မူနိုင်ငယ်ပေပြီဖယားဘန်းနေရှင်လူလောကသဘောကြအောင်ဟောပြတော်နေ เสียรอရှင်သူမြတ်ဖရာဘုံရှင်လူလောကသဘောကြအောင်ဟောပြတော်မီစိတ်ကားဤလျက်ကျန်စီလျက်တာကရုဏာရှိထားခြေစုတော်ရှင်เสียรอရှင်မြတ်ဖရာသည်နောအမကအရှင်ဖရာမြတ်မောင် ลายอกนาจาตะบี้รอตะบี้รอมารุอีมุฏติยาโลภะโทสะโมหะกูขวาโอนาติเวตวินมาลุกิมุเยอลุงาตันตะมันมะยอลุมะตินลุอะซอนะเพลุ สีเยวุชุญญีเยอติญญะปิหอพอนิเมตตอเตยาเจตนารอโกโนอมากะวาทนาภาคียามกะเวดาวินิยะสิตุตวินเยเมพะยาตะบี้รอตะบี้รอมารุอาเตติตุ กรุณาศีทายิตาอาภิสกาชูมะมะลุยะอังสุตะมะสกาเตยาภิสี
你吹灭破好家的母啊记住了心心啊的心心都灭记配啊大理